པྲོ་ཌིའུས་ཅོ་ཛད་དེ་ནོག་ཡ་ལེ། ཨེ་ནེ་ཏེ་ན་ལུས་ས་ཁན་ནོར་འཛོམས་མ་ཐོན་ནི་ཅིག་ཏུ་ནོག་ཡུ་རོབ་འཇིག་རྟེན་ནི་ནོར་ན་ཡུ་ཅིག་སལ་ཁན་ཁོང་སུང་གེ་མང་भारत माता की! भारत माता की! भारत माता की! सिपाही सोना मांझी! सिपाही सोना मांझी! सिपाही सोना मांझी! मैडम गीतांजलि! मैडम गीतांजलि! देखो, देखो, कौन आया? देखो, देखो, कौन आया? भारत माता की! भारत माता की! भारत माता की! We won! We won! Apex body! Apex body! Apex body! Kachari Aru! Kachari Aru! Kachari Aru! Ka Sona Manjhi! Ka Sona Manjhi! Ka Sona Manjhi! ཐུགས་རྗེ་ཆེ། We won! ཐོབ་དགོས་ཤིན་ལེ། ཐོབ་དགོས་ཤིན། ཐོབ་དགོས་ཤིན་ལེ། ཐོབ་དགོས་ཤིན། Apex body! Apex body! སྤང་བསོད་ནམས་དབང་ཕྱུག། སྤང་བསོད་ནམས་དབང་ཕྱུག། སྤང་ཚེ་རིང་ལག་རུག། སྤང་ཚེ་རིང་ལག་རུག། རྒྱ་གར་རི་དམངས་ལུགས་རྒྱལ་གྱུར་ཅིག། རྒྱ་གར་རི་རྩ་ཁྲིམས་རྒྱལ་གྱུར་ཅིག། རྒྱ་གར་རི་མི་དམངས་རྒྱལ་གྱུར་ཅིག། ཡང་རྒྱ་གར་རི་འབྱུང་བ། ལ་དྭགས་སི་འབྱུང་བ། ཧི་མ་ལ་ཡའི་འབྱུང་བ། ལ་དྭགས་སི་ས་སྐྱེས་མི་རིགས་པ་ཚང་མ་རྩ་ཁྲིམས་ཚང་ནས་ཨིན་བསམ་པའི་སྲུང་སྐྱོབ་ཅིག་ཐོབ་ཤིག། ཨིན་ན་གསོལ་བ་སྨོན་ལམ་ལ་མཉམ་པོ། དེ་ནས་དེ་རིང་ངི་ཀ་ཨེ་པེགས་བོ་ཌི་སྐུལ་མའི་ཀ་ཀ་བསོད་ནམས་དབང་ཕྱུག་ག་ཀ་ང་ཏང་ལ་དྭགས་སི་དཔའ་བོ་ཨིན། ཁོང་ངི་ན་དགའ་བསུ་ཞུ་བ་ལ་ལ་དྭགས་སི་ཁག་སོ་སོ་ན་སྐྱོད་མཁན་མི་མང་སངས་རྒྱས་ཏུག་ས་ན་ཡོད་མཁན་ལ་དྭགས་སི་ཚེར་ཀ་ཁོང་ཁྲོ་ཡོད་མཁན་ནི་མི་མང་སངས་རྒྱས་ལ་ང་རྡོ་རྗེ་དབང་ཕྱུག་ཨེ་པེགས་བོ་ཌི་ཚབ་ཞུས་ཏེ་ཉེ་ཞ་ཚང་མ་སྙིང་ཐག་པ་ན་དགའ་བསུ་ཞུ། དེ་ནས་དུས་མང་པོ་མ་ནེ་ན་བུད་ཀ་ནི་ལོ་2025འི་ནང་ང་ཁ་སྐར་སེབ་ཊེམ་བར་རི་ཚེས་པ་24ཞག་པོ་ཀའོ་ཞག་ནག་པེག་ལུས་ང་ཏང་ཚང་མ་དེ་ཞག་ག་ང་ཏང་ལ་དྭགས་སི་དོན་རྩེ་ཕི་ཡ་དཔའ་བོ་བཞི་གྲོངས་མ་མང་པོ་མ་སྐྱོན་སོང་། དེ་ནས་མ་མང་པོ་བཙོན་ལ་སླེབས་ཞུ། དེ་ན་སྟིང་ནས་ཡང་དཔའ་བོ་ཅིག་ཅིག་ང་ཏང་ལ་དྭགས་སི་ཚེར་ཀ་ཁོང་ཁྲོ་ཡོད་དེ་ཌི་པྲེ་ཤན་ནི་ན་སྐྱོད་དེ་ཁོང་ཡང་རང་སྲོག་བཅད། ང་ཏི་ལ་དྭགས་སི་དོན་རྩེ་ཕི་ཡ་ལེ། སོང་པ་སང་ཁོང་གྲོངས་མཁན་ངུན། དཔའ་བོ་ངུན། ཁོང་ངུན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ། ངས་ལྷན་རྒྱས་ལ་ཞུ་བ་ཕུལ་ལ་ཞུ། དེ་ང་ཏང་ཚང་མ་ལངས་ཏེ་མི་ནིཊ་གཅིག་ཁོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ངག་བཅད་ད་ཟ་དེན་ཞུ། ཚང་མ་བཞེངས་ས་ཟ་དེ་ལེ། ཀའོ་སྐུ་བུ་ཅན་ནི་བཞུགས་ཏེ་ཨིན་པིན། ཀའོ་དམག་མི་ཟུར་པ་བཞུགས་ཏེ་ཨིན་པིན་ཞུ། དེ་ནས་ཁོང་ནི་སྲོག་སོང་ང་ཏང་ལ་དྭགས་སི་དོན་རྩེ་ཕི་ཡ་དེ་ཞག་ག་དེ་ན་ཙོགས་ལ་འཇིགས་མེད་རྡོ་རྗེ་ལེ་ཁོང་མཁར་ནག་གླིང་ནས་མ་ཁྱོག་ཐོང་ཅིག་བཞུགས་ནི་བཞུགས་ཏེ་ཨིན་པིན། དེ་ནས་ཁོང་ནི་སྲོག་ང་ཏི་ལ་དྭགས་སི་མདོ་དོན་ནི་ཕི་ཡ་སོང་ཞུ། དེ་ན་ཙོགས་ལ་བསྟན་འཛིན་རྣམ་རྒྱལ་ཁོང་ཨི་གུ་ནི་བཞུགས་ཏེ་ཨིན་པིན་ཞུ། དེ་ནས་ཁོང་ཨང་མ་ནི་ཁྱོག་ཐོང་བཞུགས་ཏེ་ཨིན་པིན། དེ་ནས་ཁོང་ནི་སྲོག་ཨང་སོང་། དེ་ན་ཙོགས་ལ་དགྲ་འདུལ་ལེ་ཁོང་ཧ་ནུ་ནས་བཞུགས་ཏེ་ཨིན་པིན་ཞུ། ཁོང་ཨང་མ་ནི་གཞོན་ནུ་ཁྱོག་ཐོང་བཞུགས་ཏེ་ཨིན་པིན། ཏེ་ན་ཙོགས་ལ་ཏེ་ནེ་བསྟན་འཛིན་རྡོ་རྗེ་ཁོང་སྐྱིད་མང་ནེ་བཞུགས་སེ་པིན་ཞུ། ཏེ་ནེ་ཁོང་ངང་སྟིང་ནེ་ཁོང་རང་སྲོག་བཅད་ད་ཟ་ཞུ་ང་ཏང་ལ་དྭགས་སི་དོན་ཚེ་ཕི་ཡ། ཏེ་ནེ་ང་ཏང་ལ་ཨི་ཀ་དུས་ཁན་ལ་དྭགས་སི་མི་མང་ལྷན་རྒྱས་ཚང་མས་ཏེ་ནེ་ཁོང་ངི་ཁམས་པའི་མི་ཨིན་འགྲོ། ཏེ་ནེ་ཁོང་གཉེན་དྲུང་པོ་འགྲོ། ཁོང་ང་ང་ཏི་ཡིད་ཆེས་དང་ཁོང་ང་རེ་བ་བོར་བཅུག་ཨིན་གྱི་ནམ་ཚག་པའི་ང་ཏི་ལ་དྭགས་ལ་ཨིན་བསམ་པའི་རྩ་ཁྲིམས་སི་ནང་ཡོད་ཁན་ནི་སྲུང་སྐྱོབ་ཅིག་མི་ཐོབ། ཏེ་ཚག་པའི་ཨི་སྟྲ་གལ་པོ་ང་ཏང་ཇ་རི་བོར་ཅེན་ཁོང་ང་ཞུན་ནེ་ང་ཏང་ཚང་མའི་ཕྱོགས་ནེ། ཐུགས་རྗེ་ཆེ། ཏེ་ན་ཙོགས་ལ་ཏེ་ནེ་14་སེབ་ཊེམ་བར་ན་ནིང་ལོ་ལེ། ཏེ་ཞག་ག་ང་ཏང་བཙོན་ལང་མ་མང་པོ་ཁེས་ཁོང་ནི་ཀ་ཀེས་སང་མ་མང་པོ་ཏང་ང་ཛད་ཞུ། ཏེ་ནེ་ཀ་ངུ་ན་བེལ་ཐོབ་ཏེ་བེལ་ཐོབ་ཀ་ངུ་ན་ཀོན་ཌི་ཤ་ནལ་བེལ་ཅིག་ཏང་སྟེ་བོར་ཏེ་ལེ་ཁོང་ན། ཏེ་ཀོན་ཌི་ཤན་པོ་ཅི་ཡོད་ཞུ་ན། ང་ཏང་ངི་རྩ་ཁྲིམས་སི་ནང་ལེ། སྐྱོད་ད་ལེ་ཀོན་ཌི་ཤན་པོ་ང་ཏང་རྩ་ཁྲིམས་སི་ནང་རྩ་བའི་དབང་ཆ་རེ་ཡོད་ཀྱག་ཀ་བོ་ཕན་ཌ་མེན་ཊལ་རའིཊ་ཞུ་བ་ནོག་ཞུ། སོང་པ་སང་ཀ་ནང་ཁུ་ང་ཏང་freedom of speech and expression ཟེར་ཏེ་ཡོད་ཀྱག་སྐྱོད་པ་སང་ཏེ་ཀ་ང་ཏང་རི་སི་ཊ੍రిག་ཤན་ཏང་སྟེ་ཁོང་བེལ་ལ་ལམ་བཅུག་སྟེ་ཡོད་ཀྱག་བེལ་ནང་མ་ནེ་ཡང་སྤེ་མ་ནེ་ཅི་ཟེར་ན་འགྲིག་ང་ནི་ཙོགས་ལ་འདུག་ན་འགྲིག་ཟེར་ཏེ་མེད་ཀྱག་ཞུ། ཏེ་ན་ཙོགས་ལ་ད་རུང་དཔའ་བོ་གཉིས་བཙོན་ལ་ཡོད་ཀྱག་ཞུ། དག་ས་སྨན་བླ་རྡོ་རྗེ་ནོར་བུ་ཨིན་འགྲོ་ཀ་བདེ་ལྡན་རྣམ་རྒྱལ་ཨིན་འགྲོ་ཁོང་ན་ད་རུང་བེལ་མ་ཐོབ་པ་ཀྱག་ཞུ། ཨིན་ནའང་དེ་རིང་ཨི་སི་ཊེཇ་པི་ཀ་ནེ་ངས་ཨིའུ་ཞུ་ཨིན་ད། ང་ཏང་ང་ཟེར་ཅེས་ནང་ང་ཏང་སྤྱི་ཚོགས་དྲ་རྒྱའི་ཀ་སྤེ་ར་ཟེར་ཅེས་ཟེར་ན་དགག་བྱ་ཏང་ང་འགྲོ། དགག་བྱ་དེ་རིང་100་ཏང་ན་ཐོ་རེ་ང་ཞ་ཙོགས་ཡང་100་བིང་ཏོང་ཅེས་ནོག་ཞུ། ད་ཐོ་རེ་ང་ཞ་ཙོགས་100་དགག་བྱ་ཏང་ན་ཡང་100་བིང་ཏོང་ཅེས་ནོག་སྤེ་ར་ཟེར་ཁན། སྐྱོད་པ་སང་ང་ཏི་ཨི་འདོད་དོན་པོ་ཀ་མ་ཇེ་ནུ་ཨིན་ཨིན། སྐྱོད་པ་སང་ཏེ་ཕི་ཡ་ང་ཏང་པར་སོན་པོ་ཇ་རི་བོར་ཅེས་ནོག་ཞུ་ཅེས་ལེ། སྐྱོད་པ་སང་ང་ཏང་14་སེབ་ཊེམ་བར་ཨེ་ལི་གེ་ཤན་མ་སོག་པོ་ཕོག་ང་ཏང་ཨི་ཚང་མ་མན་པར། ཏེ་ཨེ་ལི་གེ་ཤན་པོ་ཅི་ཕོག་ཞུ་ན་ང་ཏང་ལ་དྭགས་པ་ངོ་ན་ཨེན་ཊི་ནེ་ཤ་ནལ་མོལས་ལེ། ཀ་བསོད་ནམས་དབང་ཕྱུག་ཀ་བསོད་ནམས་དབང་ཕྱུག་གོ་ཅོས་ཏེ་ང་ཏང་ལ་དྭགས་སི་ན་ཙམ་ཞིག་ང་ཏི་ཌི་མཱནཌ་སུ་ནི་པེ་སྟྲ་གལ་མཛད་དེ་ཚང་མ་ཨེན་ཊི་ནེ་ཤ་ནལ་མོལས། ལ་དྭགས་པ་ཙོགས་ནེ་ཤ་ནལ་ལིསྚ་ཞིག་ཡོད་ད་ཧེ་ཟེར་ཅེས་ཟེར་ནོག་མ་ནེ་སྟན་ཅེས་ཤིག་ཡོད་ད་རྒྱ་གར་གང་པེ་ན་ཙམ་ཞིག་ང་ཏང་ལ་དྭགས་པ་ནེ་ཤ་ནལ་ལིསྚ་ཡོད་ཅུ། ཨིན་ནའང་ང་ཏང་ཞུ་བ་མི་རུ་བ་ལེ་ཟེར་ཅེས་ལ་ཡོང་མི་རུ་བ། དྲང་པོའི་བསམ་པ་ཆུ་ཡང་མི་ཁྱེར་མེ་ཡང་མི་ཚིག་ཞུས་ཏེ་ལེ། དེ་རིང་དྲང་པོའི་བསམ་པ་རྒྱལ་ཁ་ཐོབ་ཁན་པོ་དེ་རིང་ང་ཏི་མདུན་ལ་སྐུ་ཞབས་བློན་པོ་ངོ་མ་ང་ཏི་མདུན་ལ་ཀ་བསོད་ནམས་དབང་ཕྱུག་ཚུལ་ལ་ཨི་ཀ་བཞུགས་ཏེ་ཡོད་དོ་ནོག། लागरुक जी ने और सोनम वांगचुक ने सब कुछ आपको बता दिया है। मेरे पास बस बताने को ये है कि आप सब ने आज एयरपोर्ट में ही नहीं, यहाँ ही नहीं, thank you मुझे कहा, लेकिन पिछले 6 महीनों में से आप में से बहुत जनों के मुझे मैसेजेस आते थे thank you के, और यही आपका प्यार और आपके सपोर्ट ने मुझे ये कॉन्फिडेंस दिया और इसमें जुटे रहने के लिए मुझे प्रेरित किया। तो उसके लिए मैं आपका धन्यवाद देना चाहती हूँ, क्योंकि मुझे आपने मेरे कर्तव्य को निभाने में हेल्प किया। और ये कर्तव्य पांच लेवल के थे। पहला था मेरा कर्तव्य या ड्यूटी सोनम वांगचुक के लिए। इंडिया में फैमिली एक मेन वो होता है सोसाइटी का पहलू, हस्बैंड को वाइफ की प्रोटेक्शन करना और वाइफ को हस्बैंड की प्रोटेक्शन करना। और ये जान के आपको खुशी होगी कि मार्च 15 को जब सोनम की रिहाई हुई, वो देश भर में सावित्री पूजा का सेलिब्रेशन था। और आपको सावित्री की स्टोरी पता है, जो सत्यवान को यमराज से भी वापस लेके आई थी। दूसरा मेरा कर्तव्य हयाल और सेकमॉल की तरफ था और है, और आपने उसमें मेरी मदद की, क्योंकि वो हमारे लिए जस्ट एक संस्थाएं नहीं है, वो हमारे लिए मंदिर है, गोम्पा है, क्योंकि work is worship. तो मैं ये धन्यवाद देना चाहूँगी पूरे हयाल और सेकमॉल के स्टाफ को, जिन्होंने हमारे बिना उसको इतने अच्छे तरीके से पकड़ के रखा। तीसरा, मैं लद्दाख के लिए मेरे कर्तव्य आपने मुझे करने का मौका दिया। ये मेरी जन्मभूमि तो नहीं है, लेकिन मेरी कर्म भूमि जरूर है। और आपके प्यार ने इसे मेरी मातृभूमि बना दिया है। तो आप सब लद्दाखीज का प्यार, इसलिए मुझे ये कर पाई मैं। और चौथा, भारत। भारत के प्रति जो मेरा कर्तव्य था, क्योंकि वो मेरी जन्मभूमि है और भारत एक ऐसी संस्कृति है जो पूरे विश्व को अध्यात्म सिखाती है और मांडुक्य उपनिषद सत्यमेव सिखाता है और इसी सत्यमेव जयते में सच की जीत हुई है। और और ये सत्य की जीत के लिए, जीतने के लिए लड़ना पड़ता है। तो वो मैंने सीखा कि जस्ट ऐसे बैठने से नहीं होता, हमें काम करना होता है और बिना किसी डर के, बिना किसी लालच के अपने जो सही है वो करते रहने से ही सत्य की जीत होती है। और पांचवा, इंसानियत की तरफ जो मेरा कर्तव्य था, वो आपने मुझे पूरा करने के लिए समर्थन दिया, क्योंकि एनएसए जैसा गलत एक्ट, हम चाहते हैं कि जुडिशरी ऐसी जजमेंट दे ताकि कभी भी फ्यूचर में ये एक प्रेसिडेंट बने कि हमने ये केस अपने लॉयर्स के थ्रू इतने अच्छे से लड़ा है कि एक बहुत लॉ की भी एक मिसाल है। तो कल फाइनल जब हियरिंग है सुप्रीम कोर्ट की, हम चाहते हैं कि इसकी जजमेंट आए ताकि इंसानियत भी बची रहे और किसी को ये एनएसए गलत तरीके से किसी को इसके अंदर न जाना पड़े। ཐུགས་རྗེ་ཆེ་ཚང་མ་ལ། ཡ་ཇུ་ལེ་ཇུ། ཚང་མ་ལ་ཇུ་ལེ། ཏེ་ནེ་ང་རེ་བ་ཅོ་ཨིན་ང་ཡམ་ར་ཇེ་ཀ་ཡང་ཆ་གོས་མི་ཡོང་ཟེར་ཏེ་ཡ་ལེ། ཡང་ངི་ཙོགས་ལ་ཕིང་ང་ལ་ཡོང་གོས་མི་ཡོང་ཟེར་ཏེ་དག་ས་ཁོང་ངི་ཕེ་མི་ལི་སྤེ་ར་ཏང་ངི་མ་ཁག་ཅན་ཚང་མ་རག་ཨི་ཏུས་པེ་ཀ་ངའི་ནང་ཚང་ང་མ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཟེར་ཨིན། ང་ཞེ་ཨ་ཅོ་ཨ་ཅེ་ཚང་མ་ཨ་ཅོ་ཨ་ཅེ་ཚང་མ་མ་ནེ་ཨ་རུ་ཇོད་པུར་ལ་སྐྱོད་ཨིན་ནང་ཐུག་ཨིན་ནང་ཚེར་གཅིག་མེན་གཉིས་མེན་ལེ། ཨ་ཅོ་ཨང་ཅུག་ནང་སྤལ་རོན་ལེ་ཏ་མ་ནེ་ཨ་ཀལ་དང་གཉིས་ནང་ནན་ཏེ་བཞུགས་ཏེ་ང་བདུན་ཞག་ན་ཐུག་ཉན་ཏེ་སེམས་པ་ཙ་པིག་ཅིག་རང་ལུས་ན་ཏེ་མུན་འགྲིག་པེ་ན་བསམ་སྟེ་སྐྱོད་ཨིན་འདུག་ས་ལེ། ཡང་མང་པོ་ཙམ་ཞིག་གི་སྐྱོད་ཨིན་བསམ་འདུག་པིན་པ་མ་ནེ་མ་འགྲིག་པོ་འདུག་པིན་ལེ། སུའང་སྣང་བ་མི་ཐོབ་ཅེས་སེ་ད་ཨ་ཅེ་ཨ་ཅོ་གུན་ལ་མ་ནེ་ཐོབ་ཅེས་སེ་རེ་བ་མི་འདུག་ག་ལེ། ངས་མ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཨིན། ཨེམ་པི་ང་ཏང་ཧ་ནི་ཧྥ་སྐུ་མདུན་ལ། ཁོང་ངི་ཏེ་ནེ་མ་ནེ་ང་ཏི་འུ་སྐྱོང་ཚང་མ་ཨེ་པེགས་ནང་ཀེ་ཌི་ཨེ་ཚང་མ་ཨ་རུ་ཐུག་ག་ཁྱེར་ཅེས་སེ་མི་འདྲ་བརྩོན་འགྲུས་མཛད་ཏོག་ལེ། ཚེར་མང་པོ་འདི་ཡ་མཛད་ཏོག། ཨིན་ནའང་ཁོང་ང་སྣང་བ་མ་ཐོབ་ཏོག། ཏེ་ནེ་ཡང་མང་པོའི་ལོན་ལེབ་ང་ཞ་ཐུག་ག་ཏེ་ལྟར་རེ་བ་མི་འདུག་པིན། ཐུག་ཅེས་སེ་ངས་ཞུ་བ་མི་རག་ལེ། གདོང་མཐོང་བཅུག་ག་མི་རུག་ཟེར་ཏེ། སོང་པ་ནང་ཚང་ངི་ཡང་ཏེ་ནེ་ཨི་ཙོགས་ལ་ང་ཏང་ཨེམ་པི་སྐུ་མདུན་ནེ་ཀ་ཟུག་བརྩོན་འགྲུས་མཛད། ཏེ་ནེ་ཀར་གིལ་ལེ་ང་ཏང་ཀེ་ཌི་ཨེ་འུ་སྐྱོང་ཚང་མེ་ཀར་བ་ལའི་སྐུ་མདུན་ས་ཇཱད་སྐུ་མདུན་ཡང་མ་ང་ཏང་ཨི་ཏུ་ཅོ་ཨིན། ཀ་མར་སཱབ་ང་ཏི་ཁྲོ་མ་ལུས། ཁོང་ངི་སེམས་ཉིད་ལ་བདེ་བ་ཐོབ་ཤིག་ཟེར་ཏེ་ང་ཏི་སྨོན་ལམ་བཏབ་ཨིན། ཁོང་ཚང་མའང་ཁོང་རང་ངི་ཐོག་པེ་ཀ་ནེ་མི་འདྲ་བརྩོན་འགྲུས་ཅོས། ཀ་ནེ་ཀ་རུ་གསར་ཤོག་གུན་ནི་ནང་ང་མོལ་གོས་ས་མོལ་ཨིན་ཅིག་དང་མི་འདྲ་བརྩོན་འགྲུས་ཅོས། ང་ཏང་སྙིང་ནེ་ཨ་ཅོ་ནོ་ཚང་མ་ལ་ཐུགས་རྗེ་ཆེ་ཞུ་ཨིན། ཡང་གཅིག་སྒྲིལ་སོང་སྟེ་ང་ཏང་དོན་རྩ་གུན་འགྲུབ་ཅེས་སི་རེ་བ་ཅོ་ཨིན། ཉེ་ཞ་ཚང་མ་ལ་འོ་བརྒྱལ་སྐྱོད་འོ་བརྒྱལ་སྐྱོད་ཨི་ཀ་ཉིད་ཚན་ལ་སྐྱོད། ཉེ་ཞ་མང་པོ་ཞིག་པ་མདུན་ལ་སྐྱོད་བཏང་པ་སང་ན་ཇིང་ཀྱོག་བཞུགས་ཤེས་ཡོད། མ་ནེ་སི་རྒྱབ་རི་ག་ཁྱེར་པིན་ན་མ་ང་ལྡེ་མོ་ཆ་ཅེས་པིན། ཉེ་ཞའི་ཕིའང་མིའང་ཨི་ཟུག་ཉུང་ཅིག་ཡོད་ད་ཙོགས་སོང་འདུག། རྒྱབ་རི་ཡ་ཡོད་པིན་ན་མ་མང་པོ་འདུག། སོང་པ་ཇིང་ཀྱོག་གུན་ཁ་ཏང་མཛད། ཐུགས་རྗེ་ཆེ་ཚང་མ་ལ་ཇུ་ལེ། ཡང་ཚེ་རིང་ལེ་ནང་ཨེ་པེགས་བོ་ཌི་ཡ་ཐུགས་རྗེ་ཆེ། ཨེ་པེགས་བོ་ཌི། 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 ཀེ་ཌི་ཨེ། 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 भारत माता की। जय हिंद। ཐུག་གི་སྟིང་ནེ་ལ་དྭགས་ས་སྐྱོད་དེ་ནོག་ཀའུ་ཤིང་མོ་ཡིན་ལེ། ཀ་ས་ལེ་ཏེ་ནེ་ཀ་ལེ་སྐྱོད་དེ་ད་ཀ་ལེ་སྐྱོད་དེ་ད་ཡང་ང་ཏང་ཐད་པོ་ཞིག་ད་ཨིན་ནོག་པ་ཧ་ལ་ལེ། ད་ང་ཏང་གྲོངས་ཁན་ཚང་མ་གྲོངས་ཚར་ཏེ་ནོག་པ་ཧ་ལ་ལེ། ཁོ་ཀ་ནེ་ལོག་སྟེ་ཁྱོང་ངིན་ཀ་ལེ་སྐྱོད་དེ་ད་མང་སྟེ་ཐད་པོ་ནོག་ཡ་ལེ། ཅི་ཞུ་ན་ཀ་ལེ་མ་ཕུད་དང་ང་ཏང་ཚེར་ཀ་ཡོང་ནེ་ནོག་འདི་ཇག་འདི་ཇག་གུན་ཧ་ལ་ལེ་ད་ཞིག་ང་དྲུག་ཏེ་ནེ་ ང་བདེན་པའི་ཚ་ནེ་ཉིད་ཁོ་རང་ཡོང་མི་རག་པིན། ཅི་ཟེར་ན་འི་ཚང་མ་ཅི་སོང་ནེ་ནོག་བསམ་མ་རག་པིན་ཡ་ལེ། ད་ག་ལེ་བཙོན་ལ་ད་ཁྱེར། ཏེ་ནེ་ང་ཏེ་ལ་དྭགས་ལ་མ་མི་འདྲ་མི་འདྲ་ཆེན་འདུག་འདུག་པ། བར་བར་ལ་མ་ནེ་སི་ལིན་ཌར་མེད་ཁན་ཆེན། ཏེ་ནེ་མ་ནེ་མི་ཚང་མ་མི་འདྲ་མི་འདྲ་ཆེན། ད་ལ་སི་ཚང་མ་ཞིག་ཨིན་ཞིག་ཨིན་ནང་འདུག་འདུག་པིན། ཏེ་ཕི་ཡ་ང་མ་ད་རུང་སེར་ཀ་རག་པིན་ཡ་ལེ། ད་ག་ལེ་སྐྱོད་དེ་ད་ཐད་པོ་ཨིན་ནོག། ད་རུང་ང་ཏང་ཏེ་ནེ་དག་ས་བཙོན་ལ་ཡོད་ཁན་གུན་ཏེ་ནེ་ཕུད་གོས་ཤེས་མ་ཁག་ཅན་ཨིན་ནོག་སམ་མ་རག། ཏེ་བོ་ང་ཏི་ལ་དྭགས་སི་གཞུང་གོར་མེན་ནེ་ང་ཏང་ཁོང་བཙོན་ལ་ཡོད་ཁན་ཚང་མ་ཕུད་ན་ནོ་ནོ་མན་ལ་ནང་ཏེ་ནེ་ནོ་ནོ་དེལ་ལྡན་གུན་ཕུད་གོས་ཤེས་མ་ཁག་ཅན་ཨིན་ནོག་སམ་མ་རག། ཏེ་ནེ་ཅི་ཟེར་ན་ཏེ་ནེ་ཁ་སི་ཏེ་ནེ་ང་ཏང་ཁྱེར་ན་ཁྱེར་ན་ང་ཏང་ཀ་ནེ་མི་ཞིག་གི་རྐུན་མ་རྐུ་ཀ་ནེ་མི་ཞིག་གི་ཟུན་ཏང་ཀ་ནེ་མི་ཞིག་གི་ལྐོག་ཅོག་ཅོ་ཏེ་ཙོགས་ཚང་མ་མ་ནེ་ང་ཏང་བཙོན་ལ་ཁྱེར་ར་མི་ནོག་ཟེར་འདུག་ག། བཙོན་ལ་ཁྱེར་ར་མི་ནོག་ཟེར་འདུག་ག་ཧ་ལ་ལེ། ཏེ་བས་ང་ཏང་ཏེ་ནེ་ང་ཏང་ཨི་ཙམ་ལ་དྲང་པོའི་ཐོག་ནེ་བཅོན་ཅིང་ཁོང་གུན་བཙོན་ལ་བོར་ཤེས་པོ་ངའི་བསམ་པའི་ནང་མི་འོས་པ་ཚོར་ཤེས་རག་ཧ་ལ་ལེ། ཨིན་ནའང་ཅི་ནང་མ་ནང་ད་རུང་ཁོང་གུན་ཕུད་གོས་ཤེས་ཨིན་ནོག། ད་དེ་རིང་ཞག་པོ་ད་ང་ཏང་མ་ཐད་པའི་ཞག་ཅིག་དང་མ་སྐྱིད་པའི་ཞག་ཅིག་སོང་། ཅི་ནང་མ་ནང་ཏེ་ནེ་གོར་མེན་ནི་ཕྱོགས་ནེ་ང་ཏང་ལ་ཤག་ཨང་ཏང་ས་ལ་ལེ། ལ་ཤག་མ་མང་པོ་ལ་ཤག་ཏང་། ཏེ་ནེ་ཏེ་ནེ་ཀ་ལེ་ཟླ་བཞི་ལྔ་དྲུག་ཟུམ་སེ་བོར་ཏེ་ང་ཏང་ལ་ཤག་ཅིག་ཏང་སེ་ནོག། ཏེ་ནེ་ད་ང་ཏང་ད་ཡང་ང་ཏང་ཉི་མ་ཞིག་ད་ཤར་ཤེས་སོང་པ། ད་ང་ཏང་ད་ནེ་ཨ་བ་ཡང་གཅིག་སྒྲིལ་ཅིག་ཆ་ན་ཞུ་ཅེས་རག་ཧ་ལ་ལེ། ངས་མ་མང་པོ་ཞིག་ཞུ་ཅེས་མེད་རག། ཏེ་ནེ་ཅི་ཞུ་ན་ང་ཏང་བསམ་པ་ཞིག་ཡོང་གོས་ཨི་ཁོར་ཡུག་དང་ཁོར་ཡུག་སྲུང་སྐྱོབ་པའི་ཕྱག་ལས་པོ་ཏེ་ནེ་ང་ཏང་ཚང་མས་འབད་བརྩོན་མཛད་ན་ཅི་ཞུ་ན་དང་ཏེ་ནེ་ཏེ་ནེ་གངས་རི་གུན་ཞུན་ཨིན་ནོག། ཏེ་ནེ་པོ་ལུ་ཤན་གུན་ཆེན་ཨིན་ནོག། ཏེ་ཕི་ཡ་ཐབས་མི་འདྲ་མི་འདྲ་ང་ཏང་བཙལ་ཅེས་ཡོད་ཀྱག། ཏེ་ནེ་ཀ་ལེ་གུན་ཙོགས་གུན་ནི་ལག་ནེ་མི་འདྲ་མི་འདྲ་ཏེ་ཙོགས་བསླབ་བྱ་ཐོབ་ཅེས་ཡོད་ཀྱག་པ། ཏེ་ནེ་ང་ཏང་ཏེ་གུན་ནན་གོས་ཤེས་མ་ཁག་ཅན་ཨིན་ནོག། ངས་མི་མང་ཀུན་ལ་ཡང་ནང་ཡང་ཞུ་བ་ཨིན། ཏེ་ནེ་ང་ཏང་ཚང་མའང་ཏེ་ནེ་གཅིག་དང་གཅིག་གོམ་རིག་སྤུངས་རིག་མཛད་དེ་ཏེ་ནེ་རོགས་མཛད་ལོ་ཞུས་ཏེ་ལེ། ཀ་ས་ཇུ། ཏེ་ནེ་ ཀ་ལེ་ཏེ་ནེ་དག་ས་སྤི་ཆ་ན་ཀ་ལེ་མོལ་ཏེ་ནེ་ཀ་བསོད་ནམས་དབང་ཕྱུག་པོ་ཏེ་ཏེ་ནེ་ཨེ་པེགས་བོ་ཌི་ནང་ཁོ་ཨ་ཤེས་ཏེ་ནོག་ཞུ་ཁན་བོ་ལ་ལེ། ཀའུ་ཤི་མོ་ལེ་ཀ་ཚོགས་འོ་ཏེ་ཚོགས་པེ་ཀ་ལེ། ཀ་བསོད་ནམས་དབང་ཕྱུག་ཨེ་པེགས་སི་ནང་ཁོ་ག་མ་ནེ་ཨ་ལེ་རི་ཡོད་དེ་ནོག་ཡ་ལེ། ངས་ཟེར་ཅེས་དོན་དག་པོ་ཏེ་བོ་ཨིན་ཀི་ཐོ་རེ་ང་ཏང་སྤེ་ར་ཏང་ཆ་ཟ་ནེ་བསོད་ནམས་དབང་ཕྱུག་གང་ཏེ་ཁྲོ་འདྲེས་དགོས་ཟེར་ཏེ། ཏེ་བོ་ང་ཏང་ཀ་ལེ་ང་ཏང་འུ་སྐྱོང་ནོག་ཀ་ལེ་ནང་པོ་གྲབས་ཞུས་ཏེ་ད་ང་ཏང་ཀམ་པོ་ཟི་ཤན་བོ་ཀ་ཟུག་ཤིག་ཡོང་དགོས། ཏེ་བོ་ང་ཏང་གྲབས་ཞུས་ཏེ་ཅོ་ཅེས་ཨིན་ནོག། ཨོ་རི་ཀ་ཐུབ་བསྟན་ཡང་མ་དེ་རིང་ཚུགས་པ་མོལ་ལེན་བཞུགས་ཏེ་བསོད་ནམས་དབང་ཕྱུག་གི་ཏོག་སེ་ན་ཡོང་དགོས་ཤེས་ནོག་ཟེར་ཏེ་ལེ། ཏེ་བོ་སོང་པ་སང་ན་ང་རེ་བ་རག་གོ་མེ་ནེ་ཏེ་བོ་ཀ་ཨོབ་ཇེག་ཤན་མི་ཅོ་ཨ་སམ་ཏེ་ཀ་ས། ཀམ་པོ་ཟི་ཤན་བོ་བཟོ་སྟེ་ཡང་གོ་མ་ནེ་རི་ལུག་ཅོ་ཨ་མཛད་ཅེས་ན་ཀོག་ཤིང་ལེ། ཅི་ཞུ་ན་ད་བསོད་ནམས་དབང་ཕྱུག་ང་ཏང་སྐྱོད་ཟེར་ན་ཏེ་ནེ་ང་ཏང་ཡང་གོ་མ་ནེ་ང་ཏང་ཅོ་དགོས་ཏེ་ནོག་ག་ལེ། ཏེ་བོ་སྐྱོད་པ་སང་ན་ང་ཏང་ཏེ་བོ་ཀ་རི་ལུག་ཅིག་ཟ་ཞིག་ཅོ་དགོས་ཤེས་འདུག་ག་ལེ། ཏེ་བོ་ན་ང་ཞེ་ཀེ་ཌི་ཡང་ང་ཞེ་ཞུ་བ་ཕུལ་ཅེས་ཨིན། ཏེ་བོ་ན་ཟ་ཞིག་རྒྱ་སྒྱུར་ཅོ་དགོས་ཤེས་འདུག། ཏེ་ན་བུ་དིསྟ་རེ་པི་ཛེན་ཊེ་ཊིབ་མང་ང་སལ་དགོས་ཤེས་འདུག་ག་ལེ། ཏེ་བོ་སོང་པ་སང་ན་ཏེ་ཚང་མ་ང་ཞེ་ཞུ་ཅེས་ཨིན་ཀེ་ཌི་ཡང་། ཏེ་ནེ་ཨེ་པེགས་ཡང་ང་ཏང་སྟགས་ཏེ་ལེ་ཏེ་ནེ་ཨིན་ན་ཡང་སུ་སོ་མ་ཁྱོང་དགོས་སོག་ང་ཏང་བསམ་པ་བཏང་ཅེས་ཨིན་ཀ་ས། དག་ས་ནེགསྟ་ཌའི་ལོག་གི་ཆ་ཨེན་ཨེཆ་ཨེ་ཕྱོགས་སེ་ཅང་ལོན་མ་ལེབ་བ་ནོག་ག། དག་ས་ཚུགས་པ་ཅང་ལོན་མ་ལེབ་བ་ནོག་ག་ལེ། ཅང་ང་ཏང་ཕི་ལར་སང་ཅང་ཁ་ཞིག་མ་ལེབ་བ་ནོག་ཀ་ས། ཏེ་ནེ་ཞལ་དར་པོ་ཕུལ་ལེན་གྱིས་ཁ་ཏང་སྐྱོད་ད་མཛད་ཇུ། ངའི་ཡས་པ་ཕྱོགས་སེ་བིང་ང་མཛད་ཇུ། ཏེ་ཝོ་ལན་ཊི་ཡར་གུན་ནེ་ཞུ་བ་ཇུ། སི་ཊེཇ་ཀ་ནེ་ཡང་ཛགས་སེ་ཡོང་མ་ཅུག་ག་ལེ། སི་ཊེཇ་ཀ་ནེ་ཛགས་སེ་ཡོང་ཅུག་ག་མ་མཛད་ཇུ། ད་ང་ཏང་ཚང་ས་འོ་ང་ཏང་མེད་ཁན་ཆ་ཅེས་སོགས་ཞུ་ཐུབ་ཇུ།